သာသနာတော်နှစ်2552ခုနှစ်ကောဇာတက္ကရာ1380ပြည့်နှစ်တကူးလဆန်6ရက်နေ့ရန်ကုန်တိုင်းစမ်းကြောင်းမြို့နယ်အောင်ချမ်းသာရပ်ွက်တိရိမင်္ဂလာလံကံမြင့်ကျောင်းလိုက်ဓမ္မယုံသင်ရှင်ကျင်းပပြုလို့အပ်သည့်ညာဥယံဓမ္မသဘင်ခန္ဓာဝေသမစေတီလိုင်းယူဆနာစီပွားရေးတာဝါအမှတ်25မြင်းဆောင်ခွန်တုံညငါအေးနေဥကံထုဒေါ်ခင်ခင်ဝေတာမောင်သူရိလင်း26မြင်းမြောက်မွေးနေ့အလူဓမ္မဒါနအမတ္တဒါနအဖြစ်ဖြင့်ဟောကြားအပ်တော်နိဗ္ဗာန်ကိုမျက်မှောက်ပြုခြင်းအကြောင်းတရားဒေသနာတော်ရှင်ဘုရားရှင်ရှင်နာမြတ်ဘုရား၏မဟာကရုဏာကိုအာယုံပြုကာတည်ကျူဖွဲ့ဆိုအပ်သောဝန္ဒနာပနာမအာတိတဂါထာဟုယေစုပူဇော်ခြင်းဖြင့်ဤကနေ့ညဓမ္မသဘင်ခန္ဓာကိုစတင်ဖွင့်လေ့ကြရအောင်ယောကဘဂောတိဟိပိယပမေယံကာလံကရဏောတိဒုက္ခရာတိခေရံကတောလောကဟိတယနာထောနမောမဟာကရုဏိကတတတ္တာယောနာထောဝိနိယယာစွာတတ္တဝါဤခြံသာစီပါလောလတောင်းတကုံပေါင်းခါသဖြင့်နာထမြေညာခြင်းရှင်တော်မြတ်ဘုရားသည်ကမ္ဘာကိုတိဟိပိဂရိကဝအယိတ္တေချာတို့ဖြင့်တော်လဲအဘယ်မေယံဤတွင်တိုင်းတာဖော်ပြခြင်းငါမစွမ်းနိုင်ပါသောကာလလေးအသင်ချေသိမ့်နေကဝရှိကြသောကာလပတ်လုံးလောကဟိတယတ္တာလောကဤအကျိုးစီးပွားအလုံးငါအတိဒုက္ခရာနိဥ္စာသက်ချေလဲ့အင်းငါမေတ္တာကြည်မာသမိတာနှင့်တထာဇတိဆွန်ရင်းကြီးဟုကျက်တိထဝေ50အစုအလွန်ခဲ့ရသောမူလို့ကိုကရွန်တော်ဘုရားဖြစ်ရည်တန်ကျိုးကိုအာရုံတော်မူရသည်ဖြစ်၍ခေရံလက်ချင်းမျက်လုံးအသက်ဆုံးတဲ့နှလုံးစိတ်ဝံကိုရောဤပင်မှန်းခြင်းသို့ကတော်ဝဒန္တံချိန်ခါများစွာရောက်တော်မူခဲ့ရရှာလိမ့်မည်မဟာကရုဏိကတ္တတ္တဝါများယင်ဝေသားကဲ့သို့တဏှာရှိခင်မဟာကရုဏာရှင်ဖြစ်တော်မူသောတသနာတသဝိနည်းများစွာတတ္တဝါဤခြံသာစီပါလိုလာတောင်းတကုံပေါင်းခါသဖြင့်နာထမြညာထိုရှင်တော်မြတ်ဖရာအားနမောယုတိပြောင်းပြောမှန်ကိုလျော့၍ကရောယောကျိုးရှိခိုးခြင်းသည်အတုဘဝတုစင်စစ်မတွေ့ဖြစ်ပါစေတည်းနိဗ္ဗာန်ကိုမျက်မှောက်ပြုခြင်းလို့ဆိုတာဒီနေရာမှာစကားနှစ်ခုရှိနိဗ္ဗာန်ဆိုတဲ့စကားနဲ့မျက်မှောက်ပြုခြင်းဆိုတဲ့စကားဘုရားဘာသာဝင်တို့ရဲ့ပန်းတန်ဟာနိဗ္ဗာန်လို့ဆိုတာဘုရားဘာသာဝင်တိုင်းကြာဥနာဝရှိကြတို့သောနိဗ္ဗာန်အကြောင်းနဲ့ပတ်သက်ပြီးတော့တမန်သိထားတဲ့ပုဂ္ဂိုလ်တွေရှိတယ်လို့နိဗ္ဗာန်ဆိုတာဘာရဲ့လို့မသိတဲ့ပုဂ္ဂိုလ်တွေလည်းကြောင်များစွာရှိတယ်။အများကနိဗ္ဗာန်နိဗ္ဗာန်နဲ့ပြောတာနဲ့နိဗ္ဗာန်လို့ပြောနေကြတဲ့ပုဂ္ဂိုလ်တွေလည်းရှိတယ်ပေါ့။နိဗ္ဗာန်ကိုဥတည်ချက်ထားပြီးဘုရားဘာသာဝင်တော်စင်တွေကုသိုလ်ကောင်းမှုပြုကြတယ်။ဒီတမ်းမေပုံဉဏ်နိဗ္ဗာန်တပစ္စယောဟောတု။အစဉ်အလာရသင်ကြားပေးထားတဲ့အတိုင်းနိဗ္ဗာန်ကိုဆုတောင်းရတယ်။ဒါဆိုနိဗ္ဗာန်ဆိုတာဘာလဲလို့တချို့ကလည်းအကျဉ်းများဖြင့်နိဗ္ဗာန်ကိုသိထားတယ်နိဗ္ဗာန်ဟာအိုခြင်းကင်းရာဖြစ်တယ်နာခြင်းကင်းရာဖြစ်တယ်သိခြင်းကင်းရာဖြစ်တယ်မဟုတ်ရဘူးမနာရဘူးမသိရဘူးလို့အဲ့လိုဆိုထားတဲ့အခါကျတော့
Nibbana mo yamana yamadea husain or two. A mere and lupu yulin and tavaran de yamelo to do to be gone to me. A little rosa. That worry at anama for what a nasura she. For what a nasura shindida which I am, mere and shindida, Jack. Shindida which I do for what an hour. ตะตะตะเตชิเนရှင်ด้วยล่ะเนี่ยตนาတို့ဘယ်လိုပြောရှင်နေတာတို့ဘောကြဘဝအတွင်းမှာရှင်နေမရှိတော့ဘူးဆိုလို့ရှင်တော့ဘောကြရှင်နေရတာကိုပဲပြောเสียကြီးလို့မြင်နေကြတယ်ဘဝတနာရှင်နေလို့ရှင်ဘယ်ဘဝပဲရောက်ရောက်ရောက်ရဘဝဟာဒီတနာမကင်းတဲ့ပုဂ္ဂိုလ်ကြီးကကိုယ်ဘဝလေးကိုကျင်းနေနေတာ လူတွေကလည်းကိုယ်ဘဝလေးကိုကျင်းနေကြတာအေးတရိစ္ဆာန်တွေကလည်းသူတို့ဘဝသူတို့ကျင်းနေကြတာမကျင်းတတ်ဘူးဆိုတဲ့အချိန်မှာအလုံးအလုံးအစင်မပြေလို့ဒုက္ခရောက်တဲ့အချိန်လေးမှာကြီးသွားကြတာဆံရဆံရဘဝမှာချမ်းသာဒုက္ခတွေရရှိနေကြတာကြည်ကြက်တွေငက်တွေလည်းပြောနေကြတဲ့သဘောရှိနော်တက်ကလေးတွေဆိုလောင်ရည်နဲ့လောင်သားပဲဒီကောင်းကောင်းစိတ်လို့တော်လို့အော်လို့ ပြောနေကြတဲ့သဘောရှိတယ်။ဒီကောင်းကောင်းကြီးစေကြကစားကြနဲ့။ဘဝမှာဘဝရဲ့ဒုက္ခဆိုတာပြောစရာလေးတွေရှိကြတယ်။ဘဝဘဝကိုအကြောင်းပြုပြီးတော့ရလာတဲ့ပီတိတို့ဒုက္ခတို့ဆိုတာဘဝမှာပြောစရာလေးတွေ။အဲဒီပြောစရာလေးတွေတွေးပြီးတော့ဘဝမှာပြောနေကြသေးတယ်။အဲဒီလိုဘဝဆက်တိုင်းဖြစ်ပြီးတော့ပြောနေရတာကိုပဲ ကျင့်နဲ့နေတဲ့ဘဝတဏ္ဏဆိုတာမကင်းသေးတဲ့ပုဂ္ဂိုလ်ကနိဗ္ဗာန်ချမ်းသာမိဂံမှာဘဝဟာချုပ်ငြိမ့်သွားတယ်ဘဝနေရောတော့ဘဝရဲ့ချုပ်ရဲ့နိဗ္ဗာန်လို့ပြောလို့ရှိရင်လန်ကောင်းလန့်သွားတယ်။ဒါပြည့်တော်ဆိုဖြစ်နေတာကိုကြိုက်တာဟုတ်သော။ဖြစ်နေတာကိုကြိုက်တော့မဖြစ်ရတော့ဘဝဟာချုပ်ငြိမ့်သွားပြီဆိုလို့ရှိရင်ချုပ်ငြိမ့်သွားရင်တို့ဘယ်သွားနေရမလို့တွေးကြည့်အောင်တွေ
ဒါကဘဝပေါ်မှာဆွဲလန်းနေတဲ့ပုဂ္ဂိုလ်တွေကဘဝငြိမ့်သွားမှာဘဝပြတ်သွားမှာဘဝချုပ်သွားမှာကိုဆိုရင်ရတယ်အဲ့ဒီပုဂ္ဂိုလ်ပြောတယ်တဆူရှိအဲ့ဒါနဲ့ဆန်းကျင်မဲ့ဘဝတဏှာရှိတယ်လို့ဝိဘဝတဏှာဝိဆိုတာဘဝဘဝကဘဝဝိဆိုတာမရှိတော့ဘဝမရှိတော့တာကိုကြိုက်တဲ့ပုဂ္ဂိုလ်မျိုးကရှိနေတယ်အဲ့ဘဝမရှိရင်ပြီးရောသူကဘဝမရှိကြောင်းတရားကိုကျင့်ပြီးတော့မရှိတဲ့ဘဝမျိုးမဟုတ်ဘူးသူကဘဝတစ်ခုကချုပ်ငြိမ့်သွားရင်နောက်ဘဝဆိုတာမရှိခြင်းဘူးလို့ပြောတဲ့ပုဂ္ဂိုလ်တွေလည်းရှိတာပဲဘဝကိုယုံမုန်းပါပြီနောက်ဘဝဆိုတာမရှိခြင်းမဟုတ်မရှိခြင်းဘူးဆိုတာဘာလို့လဲဆိုရင်ဒီဘဝရဲ့ဒုက္ခဒုက္ခတွေတွေ့တော့နောက်ဘဝမလို့ယုံမှုဆိုတဲ့ပုဂ္ဂိုလ်နောက်တစ်ခုကဘဝဆိုတာမရှိဘူးပြတ်နေတယ်သိသွားရင်ပြီးတာပဲလို့ဒီလိုယူဆတဲ့ပုံပေါ်ကြီးဥစ္စေတဒိဋ္ဌိနဲ့ရှင်တွဲလာတဲ့တဏ္ဍာတစ်မျိုးကထူးထူးဆန်းဆန်းပဲဘဝမရှိတာကိုကြိုက်တာလေတဏ္ဍာလို့ခေါ်ပဲနော်ဘဝမရှိတာကိုကြိုက်တာနိဗ္ဗာန်မဟုတ်သေးဘူးတဏ္ဍာလို့ခေါ်နေပြန်တယ်အဲ့ဒီမှာမရှိတာကြိုက်ပြန်တာတော့အဲ့တော့တွေ့တာမှုကမရှိတာကိုသွားတွေ့တာလေဘဝပြတ်သွားတာကိုသွားတွေ့တာနေပြန်တယ်။အဲ့ဒါမျိုးကိုဝိဘဝတဏှာလို့ခေါ်ပြန်တယ်။ဘဝတဏှာလည်းရှိနေဦးမယ်ဝိဘဝတဏှာလည်းရှိနေဦးမယ်ဆိုလို့ရှိရင်တော့နိဗ္ဗာန်ကိုမျက်မှောက်ပြုနိုင်အောင်မဟုတ်သေးဘူးတဲ့။ကာမတဏှာဆိုတာတော့ရိုးရလိုပဲထားပါတော့။လူဘဝရလာပြီဆိုလို့ရှိရင်မျက်စိနာနာတရားကိုလို့ဆိုတဲ့အင်္ဂါရည်တွေရအနာတိအတွက်ကြောင့်ထိုအင်္ဂါရည်တွေမှာပေါ်လာတဲ့ရူပယုံတတ္တယုံကန္နယုံရတ္တယုံဖုရဝယုံလို့ဆိုရဲအစင်းတန်အနရတာအထီတွေ့ဒီအာယုတွေပေါ်မှာခြေနဲ့နေတာအဲ့ဒီတဏှာတွေအာယုတွေပေါ်မှာတွေ့တားနေတဲ့ကာမတဏှာအဲ့ဒီတဏှာတွေဟာအလွန်ပြင်းထန်တဲ့စွမ်းအားရှိ
ဘဝကိုဥဆောင်ပြီးတော့တည်ဆောက်နေတာဟောဒီတဏှာတွေပဲဒါကြောင့်မို့မြတ်စွာဘုရားကတဝိရိယသစ္စာမှာဒီတဏှာကိုဥတည်ပြီးတော့ဒုက္ခတဝိရိယရိယသစ္စာဟောတယ်ဒီလိုဟောတာသူတို့တုတ်တယ်နေပါလေဘဝကိုဖြစ်စေတာဘဝနေတည်ဘဝကိုဆောင်သွားတဲ့တရားလို့တဏှာကိုပဲဥတည်ပြီးတော့ပြောလို့ရှိ နိဗ္ဗာန်နိဗ္ဗာန်ပါဠိစကားနိဗ္ဗာန်ဆိုတဲ့စကားကြတော့ချိစံပြမဲ့နဲ့ပြောတာနိဗ္ဗာန်ဆိုတဲ့ပုံလေးကိုနိဝါဏလို့ဒီလိုနှမျိုးလေးပဲခွဲပြီးတော့နိဆိုတာလွတ်မြောက်သွားတာဝါဏဆိုတာအတွေ့အတာတဏှာအတွေ့အတာတဏှာတွေကနေလွတ်မြောက်သွားမှနိဗ္ဗာန်ဆိုတာဖြစ်တယ်တမျိုးမျိုးနဲ့လက်တွဲနေလို့ရှိရင်တော့ တဏှာရှိနေသေးတဲ့မြဲတွေ့တာမှုရှိနေသေးတဲ့မြဲဘယ်တွေ့တာမှုပဲဖြစ်ဖြစ်နိဗ္ဗာန်ဆိုတာမြောင်းနေတယ်ဒါနာတရားဝင်နိဗ္ဗာန်ဆိုတဲ့နာမည်ကနိဝါဏဝါဏသင်္ခါတာယတဏှာယဝါဏလို့ဆိုတဲ့တဏှာမှနိခန္တတာလွတ်ထွက်သွားလို့နိဗ္ဗာန်နိဗ္ဗာန်လို့ခေါ်တာတဲ့ဒါနိဗ္ဗာန်ဆိုတဲ့စကားလုံးမှာ အတွေ့အတာကနေလွတ်မြောက်သွားတဲ့နေရာလို့ဒီလိုကြီးညွှန်းတယ်တရားမှုမရှိနိုင်တဲ့နေရာအဲ့တော့ရှေးဥစ္စာမှတ်ရမှာဒုရိတွေအတွေ့အတာရှိနေသေးတဲ့နေရာနိဗ္ဗာန်မရောက်သေးဘူးဆိုတာမှတ်ထားပါအတွေ့အတာကင်းပြတ်သွားပြီဆိုရင်ဒုရိတွေနိဗ္ဗာန်ရောက်ပြီအေးတချို့ကအဲ့လိုကြတော့ပြောကြလိမ့်မယ် ဒီတော့ဘယ်သူမှမတွေ့တော့ဘူးသာသမီတွေပေါ်လဲမတွေ့ဘူးပစ္စည်းလဲမတွေ့ဘူးအားလုံးဆုံးလွှတ်ထားပြီဒီလိုပြောအောင်ပြောလိုက်မယ်တွေ့တာမှုဆိုတာတစ်ခုပြီးတစ်ခုလိုက်တွေ့နေတာနော်တွေ့သွားတယ်လို့မရှိဘူးသာသမီမရှိလို့သာမန်ရောင်စင်မရှိဘူးသမီးသာရောင်စင်မရှိဘူးဆိုတဲ့ပုဂ္ဂိုလ်က တခုခုသွားပြီးတော့တန်ရစင်ရှိသေးတာရှိနေတယ်တခုမတွေ့ရရင်တခုသွားတွေ့တာပဲတဏှာရှိနေတဲ့ပုဂ္ဂိုလ်ကမတွေ့လို့မရတွေ့နေသေးတာနောက်ဆုံးဘယ်သူတွေ့တော့ကိုကိုကိုပြန်တွေ့ကိုကိုကိုပြန်တွေ့အဓိကကတော့လူတွေဟာအတွေ့အတာဟာဘယ်ပေါ်မှအာချီဆုံးလို့ဆိုလို့ရှိရင်ကိုကိုကိုပေါ်တွေ့တာအာချီဆုံးပဲ အတ္တသမံပေမနတ္ထိတရားဝင်မြတ်စွာဘုရားဟောကိုယ်ကိုယ်ပေါ်မှာတွေ့တာတော့တခြားတွေ့တာမှုကမရှိနိုင်ဘူးတဲ့ကိုယ်ကိုယ်ကလောကမှာဖြစ်ဆုံးတယ်သာသမီဖြစ်တယ်လို့တခြားပစ္စည်းဖြစ်တယ်ဆိုတာကိုယ်အတွက်ဖြစ်ကြတယ် ခင်ရတယ်သူ့အတွက်လို့ထင်တယ်ဟုတ်ကိုယ့်အတွက်ဘယ်လိုကိုယ့်အတွက်တော့လို့ဆိုတော့ဒီသားတွေတမီးဒီပစ္စည်းဒီဥစ္စာဒီပုဂ္ဂိုလ်နဲ့နေရာလို့ရှင်စိတ်ချမ်းသာတယ်အဲ့ဒီစိတ်ချမ်းသာမှုလေးကိုချစ်ခင်နေတာအဲ့ဒီစိတ်ချမ်းသာမှုကဘုရားရဲ့စိတ်ချမ်းသာမှုလို့ဆိုကိုယ့်ရဲ့စိတ်ချမ်းသာမှုသူတို့ရဲ့စိတ်ချမ်းသာမှုမဟုတ်ဘူးအေးကိုယ့်ရဲ့စိတ်ချမ်းသာမှုကိုနှ
ပါတယ်ဆိုတော့တမိလည်းအငွေကြမ်းကြော်ညာတော့တယ်ဘာဖြစ်လို့လို့ဆိုကိုယ့်ရဲ့ကိုယ်တန်ဖိုးထားတဲ့ကိုယ့်ရဲ့နေတဲ့မှုခြေနှက်မှုပျော်ရွှင်မှုလေးကိုပျက်စီးအောင်လုပ်လို့မချင်နိုင်တော့တကယ်အနိတာရကိုကြည့်မယ်ဆိုရင်လူတွေဟာကိုယ့်ကိုယ်ကိုချစ်ဆုံးဆိုတာဟုတ်တယ်နောက်ဆုံးဟာဒီအတွေ့အတာကနေယုံထွက်နိုင်တယ်ဆိုတော့တောတာဝါဖြစ်သွားရင်တောတာဝါအလိုက်အတွေ့အတာရှိသည်သည်သို့တော့တောတာဝါရဲ့အတွေ့အတာဒီအပင်ဆွဲချလောက်မှမဖြစ်တော့ဘူးပစ္စည်းပေါ်တွေ့တာလို့လူပေါ်တွေ့တာလို့အပင်ဆွဲချနိုင်လောက်အခုလူကျူးလွန်နိုင်တော့မဖြစ်တော့အရှင်ရော့သွားပြီလို့ပြောတကရာကံဖြစ်သွားလို့ရှင်လေအတွေ့အတာဟာရော့ချသွားတကရာကံနဲ့သောတာပန်ဘာထူးလုံလို့ဆိုလို့ရှင်အ
อดเวตาผิดแต่คําตะกระกะปุพพะว่าเสกะตะคาผิดแค่ดิโตตะวะก็โกกะเราขึ้นตะกระกะก็ตะคาเราหนึ่งคาเราก็ผิดผิดแต่เจ็งแน่ตัวเลยผิดแต่เจ็งแน่ตัวเลยผิดแต่อเชิงแน่ตัวเลยโตตะวะเนี่ยตะนาเนี่ยตะกระกะเนี่ยตะนาโหชื่อดิไล่มั้ยสมมุติ ตกรากายะตนะอัญญิโยจาวาตกรากายะตนะก็อเชิงเล็กๆดิตกรากายะตนะจ้ะอเชิงกุมชิแต่เจ้าผู้ปฏิสุปฏิยาผิดแค่เด้ปริยุทธานะมันดะดาผิดล่ะรู้ရှင်เนี่ยอาเปาะเว้อเชิงชิถ้าเปาะจะฌานะก็ เอออนาคัมภิตวายังกามรากะโหลญาบาระโหลဆိုတော့ကာမရာဂဆိုတော့ကာမအတွယ်ရင်းမရှိတော့ဘူးလို့ဆိုရပါပဲလို့အနာဂတ်ဘုဘောကဘယ်တော့အတွယ်နေလို့ဆိုတော့သူရထားတဲ့ဇန်တရားတို့သူရထားတဲ့တရားတို့တရားများတွေကိုသွားတွယ်တယ်ကာမဘုံကိုမတွယ်ပေမဲ့ဘယ်သွားတွယ်လို့ဆိုဖြစ်မဘုံကိုသွားတွယ်တယ်ဟောအဘုံတွေကိုတော့သူမတွယ်တော့ဘူး ดูโหนะโหสราติตุเสแท้โหแท้ไม่เส้นซ่าတော့ดงว่าอตรตาไม่ใช่တော့ตลอดเบ้อบ่มาดูตบอจาณีแล้วสุจม้าโหดูตบอจาณีดิถ้าโหบวรรากะโหลขอเลยรูปรากะโหอรูปรากะเอ้าโหเบ้บวรรากะโหดูต้องญาณเราซ้อมไปตรตาหมู่ว่าเบ้นี่อ่องตั้วတော့สมมุติ อตเวตาหาอีอายุนิกาวกุณีทุกข์บ่มาไม่ตรัสออกบ่ว่าแล้วไม่ตรัสออกสมมุติว่าตั้วตรัสนี่ลงสู่โกยัตถะได้เตียะก็ตั้วตรัสนี่นี่เอ้าโหธรรมรากะธรรมนันทีโหขอตายีวะธรรมรากะนะตีนีวะธรรมรากะนะตายีวะธรรมนันทีอ่ะสาเรมาดิโลสุนทาเอริธรรมราคะ ကိုရထားတဲ့ဝိပဿနာဉာဏ်လေးအဲ့ဒီပုံမှာအတွေ့အတာလေးဖြစ်နေသေးတယ်မြတ်နှစ်သက်ခြင်းနှုတ်လေးရှိနေသေးတယ်မြတ်ကာလပတ်လုံးအရတ္တမအရတ္တဖို့မဆက်ရောက်နိုင်ဘူးလို့သူတို့ဟောတာအဲ့ဒီပုံမှာအတွေ့အတာလေးကျန်နေသေးလို့ရှိရင်ဒါအနာဂတ်ဘဝနဲ့ပြီးသွားတယ်ဉာဏ်တရားဖြစ်ဘူးလို့ဟော အဲ့ဒီဓမ္မပေါ်မှာတွေ့တဲ့အရာကဘာအားလုံးတွေ့တာမှုအားလုံးကိုလုံးဝဆုံးလွတ်နိုင်ပြီဆိုတဲ့အခါကျတော့မှလုံးဝလွတ်သွားပြီပြောအဲ့ဒီလိုလုံးဝလွတ်သွားပြီဆိုတဲ့အခါကျတော့အတွေ့အတွေ့တာလွတ်ချင်းနေတယ်ဘဝကလွတ်ရောက်ချင်းပဲအတွေ့တာရှိနေခြင်းဒီဘဝ၌ရှိနေခြင်းပဲလို့ဒီလိုမှ เออนิพพานဆိုတာအတွေ့အတာကလုံးဝလွတ်သွားတာနိဗ္ဗာန်လို့ခေါ်တာပေါ့ဒါကတခုမှတ်စေတာနောက်သူတို့သုတ္တံပါဠိတော်တွေမှာမြတ်စွာဘုရားခန္တီပရမန္တပောတိရိခာနိဗ္ဗာန်ံပရမံဝရန္တိဘုရားနိဗ္ဗာန်ကိုမြတ်ဆုံးလို့အသိဉာဏ်ဆုံးပန်းတိုင်အနေနဲ့ဒီလိုခေါ်တာရှိ နောက်တစ်ခုကနိဗ္ဗာန်ံပရမံဒုက္ခသို့မဟုတ်နိဗ္ဗာန်ံပရမတုခ္ခချမ်းသာနေတဲ့ဟာနိဗ္ဗာန်အကောင်းဆုံးပဲလို့လူလောကလူတွေအားလည်းချမ်းသာဆိုလို့ရှိရင်သဘောကျတယ်လေအဲ့တော့နိဗ္ဗာန်ချမ်းသာကိုဘာနဲ့တွေးလို့ဆိုလို့ရှိရင်မျက်စိကမြင်ရတဲ့အာယုံလေးပုံမှန်ခြေနဲ့နေတဲ့ချမ်းသာနားကကြားရတဲ့အသံလေးပုံမှန်ခြေနဲ့နေတဲ့ချမ်းသာ နှခေါင်းကနမ်းရှူရတဲ့အနအရတာခံရတဲ့အရတာခန္ဓာကိုယ်အထိတွေ့ခံစိတ်ထဲမှာကြံစည်စိတ်ကူးပြီးတော့ဖြစ်ပေါ်လာတဲ့အရတာအဲ့ဒီအရတာလေးတွေစိတ်ထဲမှာဖြစ်ပေါ်လာတဲ့အတွေးတွေအဲ့ဒါတွေကြည့်ပြီးတော့ဖြစ်ပေါ်လာတဲ့ဒုက္ခသောမနတ္တလို့ဆိုတဲ့ချမ်းသာမှုဝမ်းသာမှုလေးတွေအဲ့ဒီချမ်းသာတဲ့နိဗ္ဗာန်ချမ်းသာကိုသွားပြီးတော့နှိုင်းရှင်း ချမ်းသာဆိုလို့ရှိရင်ဒီလိုချမ်းသာမျိုးနေမှာပဲလို့ပဲကိုရတာနဲ့သွားပြီးတော့နှိုင်းရှင်ပြီးတော့ကြည့်တတ်တယ်အဲ့လိုနှိုင်းရှင်ကြည့်လိုက်လို့ရှိရင်နိဗ္ဗာန်ချမ်းသာမှုကိုဟာ
Gango Ayone Yashi Lade, Chana Dukane, Tandu Tabido, Senza Ladoshi. Gango Ayosure Chana Duka, Adwene, Nedeta. And a neighbor Chana will ever Edu, a doing a dream you, Chana, Edu, Dino. Kanzaya may Chana, the one you thought you were dreaming on dreaming. Daro, the Naloa Magani Rebogulia, Dino any. Magani Rebogulia, Dino. Error Neva Sura Durega Neva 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 Loga le sasa bido mani u loga u non miao toare lu ti lu piora. Loga le ma mishi u. Dajin loga sura bari piora ronso. Kandaru, ayranaru, tatu, tihari u da loga lu kono. Eri loga le sasa mdoa u. Kandasure loga le sasa mdoa u. Dani aje, logi diari e te, logi diari le talon doare yanu, loga da la. Loga u no miao dama. Teliaje upada ne kanalu sore loga u no miao dare. Eri no miao dare, sema shire edu. Yora sore. Duni nizin dujum kazani yare. Yashi ni jare. Kuji tishi ni jare. Pari yona no maten karari me. Lutra ni resure divu yo. Loga u dara ten kata. Satu mega nyanyina tisi kandava. Nega ngu ti naina, vane ti naino su, menyan li vane ma ti naino su, tilupyo. Pagari nyesi ne nega ngu mienu miyahu. Tama nyangaline le nega ngu mienu miyahu lo su. Nega ngu mien mao kyu le sura, mien mao kyu le sura, ku dui ti la ku kyo la, no? Ku ye nyesi au sure dmo miu, nyesi sure tema, ญาณหมอบอยู่เลยสุดแล้วไอ้เนี่ยกูไรญินเลยกูไรจ้าเลยกูไรอนัญญาเลยที่มาอยู่ญาณหมอบรู้ขอกูด้วยติดอ่ะเออนิพพานกูญาณหมอบอยู่ไหนน่ะญาณเนี่ยว่าญาณหมอบอยู่ไหนน่ะญาณสีนานะเนี่ยกูสุราตามาสิทธิ์นี่ญาณหมอบอยู่ญาณกูไม่ติดไหนรู้สุดแล้วนิพพานกูแนะนําไม่มีกูบ่นิพพานกูญาณสีเนี่ยจิตกูญาณรู้โหลทีนี้เปล่า ญาณสระเนี่ยมาแล้วตามัญญาเนี่ยนิพพานกูไม่มองอยู่ไหนแต่เจ้าโหสติเมฆาญาณนี่น่ะทิสิกะธรรมะเมญญาณ4วะเนี่ยมาไม่มองอยู่ไหนเมฆาพลานะมารมณะพุทธังเมสิกผู้สิทธิ์เนี่ยอายุผิดดิเมสิกผู้สิทธิ์น่ะสิทธิ์มันรู้ใช่อายุเนี่ยแก้ไม่ผิดผู้สระ พออยู่เจริญเดียวกันมีล่ะเนาะสิทธิ์สวยแต่บ่หาอายุเนี่ยขึ้นไปแล้วผิดทางชีวิตเออเมสิกผู้สิทธิ์เนี่ยหาอายุเนี่ยผิดทางตรงสุไอ้นี่เลยหาอายุเนี่ยผิดทางสุนี่มันสุดาอายุนี่เนี่ยรู้สิเนี่ยพอเมสิกผู้สิทธิ์เนี่ยอายุนี่เนี่ยสิเนี่ยมันสุดาอายุไม่ใช่ผู้ออกเพื่อไม่ใช่ผู้สวยเนี่ยมันเมสิกผู้สิทธิ์ก็ไม่เช่นไหน ตัวเราสักคนเห็นสิ่งนี้ก็เป็นอายุเนี่ยมาพิจารณาดูว่าอายุเนี่ยเป็นแบบไหนตอนเราเห็นสิ่งนี้ก็ตอนเราอยู่สุเรตันเนี่ยสมาชิกขณะเห็นสิ่งนี้ก็อันนั้นสุเรขณะอยู่เนี่ยสมาชิกสิว่าเห็นสิ่งนี้ก็ญาติสุเรญาติอยู่เนี่ยสมาชิกกายเห็นสิ่งนี้ก็พุทธะบายุลุสุเรที่ด้วยเนี่ยสมาอายุเนี่ยสมา มโนวิญญาณสุรเสกเลยอะไรเว้ยธรรมะสุรเจ้าเนี่ยอายุนี้เนี่ยสูงสีมาพิเศษเลยดูดูเยอะไอ้ธรรมะสุรเทมาเนี่ยมันสุรป่าไอ้เมสิกผู้สิริป่าไอ้เมสิกผู้สิริสุรที่สิริอะตามันเนี่ยยาละละโมวิปัตนาเจนเซนเจนดีละโมวิปัตนาเจนเซนยังสว่างอาเนี่ยมีหมอกอยู่ละเนี่ย ตัวกูเองอะไรวิปัสสนาสว่างอาจอกก็อะไรสิ่งดีปิงกูสิ่งดีมโหฬารที่เราเจอมวยอาวาสิ่งดีมโหฬ
စိတ်ကိုအာယုန်နဲ့လေ့ကျင့်ပြီးတော့ယူလိုက်တဲ့အခါကျတော့မှစိတ်ဟာပို့ပြီးတော့တန်ရှင်းလာတယ်ကြည်လင်းလာတယ်ဖြူရှင်းလာတယ်အဲ့လိုဖြူရှင်းလာတဲ့အခါအတိညာတွေကလည်းတောက်ပါလာတယ်တရားစွမ်းအားတွေပညာစွမ်းအားတွေဝိရိယစွမ်းအားတွေတမာတိစွမ်းအားတွေအဲ့ဒီစွမ်းအားတွေထက်လာတဲ့စိတ်ဝိပဿနာဉာဏ်နဲ့တက်လာပြီးနောက်ဆုံးကျတော့မှမဲ့စိတ်ဖြူစိတ်ဆိုတာပေါ်လာ วิปัสสนาจิตเนี่ยขึ้นลงมาไอ้เมสิกโพสิสเนี่ยอเส้นหาปေါ်ละနိုင်လာဒီတိုင်းเนี่ยပေါ်မလာဘူးအဲ့တော့နိဗ္ဗာန်ကိုမြင်နေလို့ရှိရင်เมสิกโพสิပေါ်မှာပဲနိဗ္ဗာန်ကိုမျက်မှောက်ပြုလို့ရမယ်ဒီရင်အချိန်တွေကြတော့မှန်းစပြီးတော့ကြည့်ကြအဲ့တော့မှန်းစကိုကြည့်ပြီးတော့နိဗ္ဗာန်ရဲ့ပတ်သက်ပြီးတော့အငင်းပွားနေစရာဘာမှမလိုအဲနိဗ္ဗာန်ရဲ့ပတ်သက်လာလို့ရှိရင် ကဘာမှာနိဗ္ဗာန်အကြောင်းရေးတဲ့စာအုပ်တွေအများကြီးပဲအဲ့ဒီနိဗ္ဗာန်အကြောင်းရေးတဲ့သူတွေကနိဗ္ဗာန်နဲ့ပတ်သက်တဲ့စာအုပ်တွေခေါ်ထားတဲ့တရားတွေဖတ်ပြီးတော့ကိုယ်အတွေးတွေနဲ့ပေါင်းစပ်ပြီးတော့ရေးနေကြတာဒီပဲရတဲ့လူကရေးရမဟုတ်ဘူးအတွေးတွေနဲ့ရှောက်ပြီးတော့ပြောနေတယ်ဆိုတာအမှန်တရားဖြစ်နိုင်မှာမဟုတ်ဘူးမဖြစ်နိုင်ပဲနဲ့သူပြောတာမှန်တယ်ငါပြောတာမှန်တယ်ဆိုပ
ဒီနေ့ပိုင်းရဲ့အရာသာဟာသူပြောလူပြောပဲဖြစ်အောင်ပါပဲသူပြောတာလည်းပြည့်စုံမှာမဟုတ်ဘူးကိုယ်တိုင်တွေးတဲ့အခါမှလာတယ်နေပိုင်းရဲ့အရာသာဆိုတာနေပိုင်းရဲ့အကြောင်းကိုသိနိုင်မှာဖြစ်တယ်ဒါကြောင့်ဝိနေပိုင်းနဲ့ပတ်သက်ပြီးတော့ ซาบีชุดองค์กันนี่ภิรญ์นี่จ้ะตูยี้ได้นิพพานห่มได้งาห่มได้มันเนี่ยสิตะตะเฉิงช้องนี่ล่ะญาติล่ะพี่นิพพานโกตีเฉินเลยสิแม่ญ์ผู้ญาณย่าอ๋อจู้ซ้าผู้เว้ยสิเข้าได้มั้ยล่ะเออไอ้หนูจู้ซ้าผู้ไม่ผิดเว้ยเนี่ยตุนิพพานก็มันเนี่ยงานิพพานก็มันเนี่ยสรเห็นตระตองแบบกันนิพพานไม่ตุ่ยมาเนาะ ไอ้นี่นาก็โดนนี่นาก็บะโกนาก็นิพพานโดดาเว้ยสิอ่ะเออนิพพานဆိုတဲ့အကြောင်းကတော့အတွေ့အတာတွေလုံးဝလွတ်သွားမှနိဗ္ဗာန်ဆိုတာတွေ့ရမှာเนาะအဲ့ဒီအတွေ့အတာတွေလွတ်သွားဖို့နိဗ္ဗာန်သွားတဲ့လမ်းကြောင်းကိုရက်စော်ပြခင်းပြတာအဲ့ဒီလမ်းကြောင်းကနေလျှောက်ပြီးတော့သွားကြည့်သွားကြည့်မှသူနိဗ္ဗာန်ကိုနိဗ္ဗာန်ဒီလိုပြောအဲ့လိုမဟုတ်ဘဲနဲ့ နိဗ္ဗာန်ံပရမံဒုက္ခံနိဗ္ဗာန်ဆိုတာချမ်းသာတဲ့အထက်မှာအကောင်းဆုံးချမ်းသာအဲ့ဒီချမ်းသာနိဗ္ဗာန်မှာမအိုရာဘူးတဲ့မနာရာဘူးတဲ့မသိရာဘူးတဲ့ဟန်ကြလိုက်တာပေါ့အဲ့ဒီမှာငါဉာဏ်နေရမယ်ဆိုတဲ့အတွေးတွေနဲ့တွေးလို့ရှိရင်တော့နိဗ္ဗာန်ဟာလူကျင်တဲ့ဘဝတဏှာနဲ့သွားဆက်ပြီးတော့ကြိုက်နေတဲ့သဘောများတာဖြစ်ပါပဲလူတွေနားထဲမှာချမ်းသာဆိုလို့ရှိရင်သဘောချတယ်လေ
ဒါတော့ခန္ဓာနာမရှိဘူး။အဲ့တော့နိဗ္ဗာန်ပတ်သက်ပြီးတော့မြတ်စွာဘုရားဟောထားတဲ့တရားတော်တွေလည်းရှိတယ်၊ဥဒံပါဠိတော်မှာရှိတယ်၊ဣတိယောပါဠိတော်မှာရှိတယ်။အဲ့ဒီကနေထုံးထုတ်ပြီးတော့မာသီဆရာကြီးဟောထားတဲ့နိဗ္ဗာန်ပရိသတ်ဥဒ္ဒကထာဆိုတာလည်းရှိတယ်။ဒိဋ္ဌိဆရာတော်ကြီးရေးထားတဲ့နိဗ္ဗာန်အကြောင်းလည်းရှိတယ်။ရှိရှိဆရာတော်ဣတိကြီးရဲ့နိဗ္ဗာန်အကြောင်းလည်းရှ
เนาะญาติว่าภิกษุสาบีเยียอันนี้ตุ้ยပြီးတော့ยีတာကကိုများတော့ဆရာရှိတယ်အဲ့ဒီတဲမှာကိုတွေးနဲ့ကိုအေးနဲ့ဒီလိုยีနေတဲ့အချိန်မှာတွားပြီးတော့ဘယ်သူနိဗ္ဗာန်ကမှန်တယ်ဘယ်ဝါနိဗ္ဗာန်ကမှားတယ်လို့ပြောနေလို့ရှိရင်တော့အချိန်ဖြုံးရမယ်ရောက်မှာပဲအဲ့တော့တခုမှတ်ဖို့ရတာတော့ နိဗ္ဗာန်ဆိုတဲ့စကားလုံးကိုကြည့်ပြီးတော့နိဗ္ဗာန်ရဲ့အနိစ္စတာဘက်ကိုကြည့်နိဗ္ဗာန်ဆိုတာလောကုတ္တရာတရားဖြစ်တယ်လောကုတ္တရာတရားဖြစ်တယ်ဆိုတော့လောကနဲ့မဆက်ဆက်ဘူးဆိုတဲ့အဓိပ္ပာယ်ကိုတခုမှနောက်တစ်ခုကနိဗ္ဗာန်ကိုမျက်မှောက်ပြုတာမဉ္ဇဏ်နဲ့မှမျက်မှောက်ပြုနိုင်တယ်မဉ္ဇဏ်၄ပါးနဲ့မှမျက်မှောက်ပြုလို့ရတယ်နိဗ္ဗာန်ဟာမဆိတ်ဖို့စိတ်တို့ရဲ
And the message who said, I will give you a pile of labor corn, Wana Tinkandaya, Tanaya, Nikandata. Wana Lu, the one at the war was such a bit of beat at it. Pawada who, Pawari, Piamadong, the one at the war such a bit, a dread dance with it, Tanagari, Lutara, who never look for it. Daniel, a jammy matter, no? A jammy matter, you know.给了你内满哈对吗西的内满哈对吗西的对吗西满了没有黑那让找我们干哈多少遍人家内满对吗西的呢是美国也是西北是路线也说不要好他的都等着空一样西北是路线内满是了孤单的马尾系列都别忘了孤单三列都别忘了别动的人就是容易大大动的别说别的一般的没意外偏慢慢的偏慢慢的是得让老系列看那个孤单的人孤单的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 都得让没戏了孤单的人孤单的都得让没戏了好的哎呀来多少每年呢哦多少年呢？哦，每年在那边是不不特别收入，脚干嘞脚到那边，身干嘞身到那边，啊，脚干嘞个秋裤该丢嘞就都脚丢，都脚跟撇脱了，哎，人都个表嘞这穿老撇脱了，没讲我们这穿不起来，不是老这穿撇嘛，都说都来那都穿了这穿，哎，人都个那都表嘛，哦。แล้วกูได้เดินเนี่ยกูดูเองขนาดกูตลาดเราสิอีมันจะมีว่าพยามาแม่ที่กันเลวเลยพาริขนาดกูเรามาตั้งแต่เนี่ยตั้งแต่นี้ปัญญาสิเสียชีเดียพาริขนาดกูเรามาเลยโลกเห็นสัพปัญญาเป็นมีโลกกากูเรามาพยาสิเดียรูปย่อเลยLoka Tahuri is a Loka Chichang Diya Sire Lule Pyore Loka Nirori is a Loka Choya Diya Sire Lule Pyore Loka Nirora Gamini Badibira Sa Loka Choya Do Yauya Chete Echen Sire Sura Lule Pyore Hori Kana Gurema Tisa Liwa Sire Lule Pyore Veta Sabiro Pyore Sa Techa Apie Ma Dwa Shaya Ma Mogu Pamata Gale Sire Ve Teya Shaya Ve Ma Duya Re กูมาด้วยเลยสู้ที่ที่อะไรก็กูแต่หนามาพิจารณาที่อะไรหมดตัวนี้มันสุดพิจารณาไม่ถูกสุดแล้วที่อะพิจารณาสิพิจิสิเข้าสิ่งต่างๆแล้วจะบอกนี้มันหาไม่มาสิเลยสู้กูมาไม่สิเลยลูกไอ้ที่ต้องการอยากพิมพ์มาสิพิมพ์เลยไอ้ที่ชูเทกราลีมาพิมพ์เลยนี้มันนับขันธ์ปฏิปทาไม่ว่าขันธ์เนี่ยสับเปลี่ยนนิพพานุเปลี่ยนเองขันธ์เนี่ยสับเปลี่ยนมันนิพพานุเปลี่ยนเลยอย่างนี้พอรีดูขันธ์อะไรมานิพพานสุรากุขันธ์อะไรมากุศลเลยสุรเกะดาวุศลยังบรุศลไม่รู้พิจารณาของสุรที่แต่ชาวบุกุรีตาท่านยศวิยาบวานเนี่ยเจียวจี้ยศวิญญาณเนี่ยสกุลนี้มาพยาเราหนูตัวฉันเองต้นในช่องนี้มาพยาเสียดโบราณเกี่ยวกับเรื่องเอามารันไปยันดับยุติยันเราอยู่ยากอยู่พยาเสียดเอ้อไอ้ที่เช่นมายศวิญญาณรันไปยันยากตัวเองสุดยศวิญญาณไอ้ที่เช่นมารันไปยันยังอายุเสด็จเนื่องกูเลยตุยากเลยที่ว่าเออเนี่ยสอบยาเอริเชมายาเรนในบางกูพันในบางเราขอรู้สิกิริตาในบางนะกิริตาเองยังก็ว่าตอนนี้ก็ปาละเลยว่าตอนนี้เนี่ยว่าตัวกิริตาเองก็รัตเมเนจิมเมทิองเปรายีด้วยจังกิริตาเองยังก็เอริกิริตาในโรนัสเรนในบางเนี่ยสอบยาตานามาพิธาพอรีเวนีมาพิจารณาโมหุปาวัจเจมาพิจารณาโมหุเบมาพิจารณาเนาะเดชาวิยตานามาเยี่ยนเนสุระเบมาเยี่ยนาร์ตามีเมเยี่ยนเงากิริตาลิพิจารณาสุระมุตตานามาพิจาร
ဟုတ်သူတန်တာမှာဖြစ်တာငြိမ့်သွားတယ်ဆိုအဲ့ဒီငြိမ့်တာလည်းပဲအဲ့ဒီမှာပဲဖြစ်တယ်လို့ဒီလိုပြောရတာပေါ့ကိုယ်ခန္ဓာကိုယ်မှာပဲအဲ့ဒါဟိုပဲကိလေသာပြိနိဗ္ဗာန်လို့စာပေကပြောတာရသော်ကြာကိလေသာတွေငြိမ့်သွားတယ်တိုးတော့ကိလေသာတွေငြိမ့်သွားပြီမဲ့လို့ကိလေသာတွေနဲ့ကံတွေနဲ့ပူးပေါင်းပြီးတော့ထုတ်လုပ်လိုက်တဲ့ဥပါရณะခန္ဓာဆိုရယ်အကျိုးဆက်ကြီးကတော့ကျန်နေသေးတယ
ဒီကနေ့ဒီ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 နေ့
ကံဒီနဲ့အတိတ်ကထုတ်လုပ်ပေးထားတဲ့ဝိပ္ပတိကံတစားယုတ်တိဒါဒီကျမ်းလေးဟုတ်လားကျမ်းလေးရေမြင်းတော်တာကအတွေ့အတာပဲမြင်းတော်တယ်ကြည်ရဟန္တာဖြစ်သွားပြီဆိုလို့ရှိရင်ရာတွေရာဘုရားရာတို့ရဟန္တာဖြစ်သွားတဲ့ပုဂ္ဂိုလ်ရဲ့တဏ္ဍာမှာရာဂကုံတော်နဲ့ဒေါသကုံတော်နဲ့မောဟကုံတော်နဲ့အဓိကအဖြစ်ခိလေသာတွေကုံတော်တယ်သို့သော ကံရဲ့အကျိုးဆက်ဖြစ်တဲ့ရုပ်ခန္ဓာကိုယ်ကြီးလည်းရှိသေးတယ်ကံရဲ့အကျိုးတရားဖြစ်တဲ့ဝိပ္ပတ္တိလည်းရှိသေးတယ်စိတ်တွေလည်းရှိသေးတယ်အာယုံ၅ပါးကိုခံစားဖို့ဆိုတဲ့မျက်စိနာနာတရားကိုယ်တွေရောမရှိဘူးလားရှိတယ်အဲ့တော့မျက်စိကလည်းအဲ့ဒီရှိနေသည့်အတွက်ကြောင့်ကောင်းတာလည်းမြင်တာပဲဆိုးတာလည်းမြင်တာပဲနားရှိနေသည့်အတွက်ကြောင့်ကောင်းတဲ့အတန်းလည်းကြားတာပဲမကောင်းတဲ့အတန်းလ
ကောင်းတဲ့ရတာမကောင်းတဲ့ရတာသိနေသေးတာပဲခန္ဓာရုပ်ခန္ဓာကိုယ်ကြီးခန္ဓာကိုယ်ကြီးကာယကြီးရှိနေသေးတဲ့အကြောင်းအဖြစ်တွေ့နေသေးတာပဲဝိပဿနာရှိနေခြင်းကြောင့်စိတ်တွေရသော်ပြတဏမှာဝိပဿနာတွေကိုကရိယာစိတ်တွေကိုဒါတွေရှိနေသေးတဲ့အကြောင်းသိစရာအာယုန်တွေကိုလည်းသိနေသေးတာပဲစက္ခုဝိညာဉ်စိတ်တွေဖြစ်တယ်ဖြစ်တာတဏမှာ တော်တာဝိညာဉ်စိတ်တွေဖြစ်တယ်ခန္ဓာဝိညာဉ်စိတ်တွေဖြစ်တယ်မဖြစ်ဘူးလားအေးအဲ့လိုခံစားမှုတွေကလည်းရှိနေသေးတာပဲမြတ်စွာဘုရားတဏ္ဍာမှာခံစားမှုတွေရှိကောင်းတာဆိုရင်ကောင်းတဲ့ခံစားမှုသွားပြီးတော့မြတ်စွာဘုရားတို့ယဟန္တာတို့ကတိတုံးကြီးလို့ဖြစ်သွားတာမဟုတ်ဘူးနော်ကောင်းရင်ကောင်းတယ်လို့သိတယ်မကောင်းရင်မကောင်းဘူးလို့သိတယ်မသိတော့အောင်ဖြစ်သွားတာမျိုးမဟုတ်ဘူး တက္ကပိညာတုံးမှာမြတ်စွာဘုရားကအိနတ်သာလဆိုတဲ့လိုင်ကိုယ်ထဲမှာနင်းသုံးနေတယ်အဲ့ဒီလိုတင်းသုံးနေတဲ့အခါကျတော့လူရောက်လာတော့ဆိုလို့ရှိရင်ပိစတိခဏတာအဆောင်လေးပိုက်ပြီးတော့ရောက်လာဘုရားရဲ့အနီးပါးမှာခလန်းလန်းကဘုရားကြားလို့တဲ့နေရာမှာသူကတခြင်းဆိုပြီးတော့စောင်းပြီးတယ်သူဆိုတဲ့တခြင်းကဘုရားကုံဘုရားကုံတန်ခါကုံနဲ့ပတ်သက်တဲ့တခြင်းလည်းပါတယ် သူရဲ့ကာမစိတ်အာယုန်တွေနဲ့ပတ်သက်တဲ့တခြင်းလည်းပါတယ်ပေါ့နော်ခုခေတ်လိုပြောရင်အဖြစ်တခြင်းလည်းပါတယ်ပေါ့အဲ့ဒါတွေကိုဆိုပြီးတော့သူတီးတာသူတီးလို့ပြီးရတဲ့အခါကျတော့မြတ်စွာဘုရားကမပြောတော့ဘူးပိစတိခါနဲ့တခြင်းနဲ့စောင်းနံကလိုက်လျောပါပေးတယ်ပြောဒါတိလို့ပေါ့ခံစားရလို့ပေါ့ဟုတ်ဘူးလားခံစားနားလေ သူတို့မြတ်စွာဘုရားကဒီတီးသံမအောင်ကွာနော်အဲဒီသတိလေးနဲ့တွင်းထားပြီးတော့ခဏခဏနားထောင်မယ်ဆိုတဲ့စိတ်ရှိရဲ့ရှိပါဘူး။ရှိဘူး။အဲ့တော့တွေ့တာမှုတော့မရှိဘူး။ကောင်းတယ်ကိုကောင်းတယ်လို့တော့သိလိုက်။ဟုတ်ကဲ့။ဒါမို့ဒီရှိစာအုပ်လေးကြီးတယ်။မြတ်စွာဘုရားက အလှအပကိုအတိမတ်ပြုတယ်ဘုရားရှင်အဘျူတီဆိုတဲ့စာအုပ်လေးဆောင်းပါးလေးကျင်တော့အစေရေးရေးထားတာရှိတယ်ဘုရားရှင်အဘျူတီမြတ်စွာဘုရားကအနေစာဒုက္ခအနတ္တအတုပါဒေခေါ်တယ်ဆိုတော့အလှအပကိုအတိမတ်မပြုဘူးလို့တချို့ကယူဆဘုရားဗန္ဓဟာအမြဲတမ်းအဆိုးဘက်ကပဲကြည့်တယ်တချို့ပုဂ္ဂိုလ်တွေကအမြင်ဆောင်မဟုတ်ဘူး
ได้ละเวมาได้มาละผู้เวทีโหมันได้เนี่ยเอาเปล่าเนาะตะเมียนชุบชะเราหมอบเว้นเนี่ยดูเยขันธ์กูมันไม่เยอะเราไม่เยอะรู้เปล่ามันเด็ดๆเราไม่เด็ดๆรู้เปล่าแกๆเส้นหน้าจี้เราทุกขันธ์กูตัวว่าตะเกเด็ดๆเรามาห่มมาห่มเว้นเนี่ยไม่กันเลยพี่แล้วอนันตฤทธิ์แช่ท้าโหลไอ้เนี่ยอนันตถ่าเวอุษาขันธ์กูก็บะรีอนันต์ก็ม้วยมาห่มมาห่มเว้นเนี่ย ရှိကိုပကတိကိုဝိကတိနဲ့ဖုံးတာလေဟုတ်တယ်မဟုတ်လားလူတွေနေတဲ့ဖုံးနေတာနှုတ်ဆိုတဏှာကြီးပဲရောင်းရမယ်အဲ့တော့လူတွေကကိုယ်နံ့ကိုအပေါ်ရည်နဲ့ဖုံးပြီးတော့ထားနေကြတယ်အစင်တသာနဲ့မလှလောင်ပြင်ပြီးတော့ဖုံးနေတယ်အဲ့တော့မြတ်စွာဘုရားကပကတိကိုပြောတာလေ เออเมสอเปียก็ล่าเราล่าเลยอติมาผิดว่าอปรีเชยลงได้ขอนะบ่โพระบาลาอปรีเชยลงได้ที่พยาธิตัวได้คามากาวนาส่วนกาวเนี่ยอย่างนั้นมันดีเลยขันธ์ก็เลยไม่กาวนาส่วนไม่กาวเนี่ยอย่างนั้นตลอดเมสอเปียมาตรตันมุส่วนตันนาไม่ปาร่อมุ่งดีมุส่วนโทละตันละร่อ ဘာဖြစ်လို့မလာတော့ဆိုရင်အပြစ်မက်ကအာယုန်တွေရဲ့အနေအထားကိုကောင်းပိုင်ပိုင်နိုင်နိုင်နားလည်သွားပြီလူတွေကနားမလည်ဥစ္စာဘာလို့ဆိုလှဲစားထားတာကိုခန်းနေရတာလေမိကချယ်ပြီးတော့လှဲစားထားတယ်ကာလာမျိုးမျိုးနဲ့လှဲစားထားတယ်အဲ့ဒါကိုအဟုတ်မှန်တာဟုတ်အတုအယောင်အနတ်နေနဲ့လှဲစားထားတယ်အဲ့ဒါကိုအဟုတ်ထင်တယ်ဒါကတော့အစစ်အမှန်ဆိုတာကို ပရိညာတပိုင်းခြားပြီးတော့တည်ပြီးသားဖြစ်ပြီးအပြင်ကတဘာဝတွေကိုကုန်နားလည်ထားပြီးအပြင်ကနားလည်ထားရုံနဲ့မကဘူးအတွင်းကလည်းအစ္ဆဒကရှင်းနေပြီတဲ့တွေ့တာပဲလောဘဆိုတာမရှိဘူးမုန်တိမဲ့ဒေါသဆိုတာမရှိဘူးဉာဏ်နဲ့ကိလေသာတွေမရှိဘူးဆိုတော့အတွင်းကလည်းရှင်းအပြင်ကလည်းရိုးစင်းနေပြီးအတွက်ကြောင့်ကြည့်ကောင်းရင်ကောင်းတဲ့လူမြင်မယ်မကောင်းရင်မကောင်းတဲ့လူမြင်မယ်ခံစားနားလည်မှုကတော့ရှိတယ် တို့ရောမျက်စောပြရဲ့ခံစားချက်ဒီလောဘမပါဘူးဒေါသမပါဘူးခိရိတာမပါတဲ့ခံစားချက်လို့ဉာဏ်ဉာဏ်မလို့စဉ်းစားကြည့်ရမှာနော်လောဘတွေပါလာလို့ရှိရင်ပူလောင်တယ်ဒေါသတွေပါလာလို့ရှိရင်ပူလောင်အဲ့ဒါတွေမပါဘဲနဲ့ရှိကိုရှိတိုင်းသိတဲ့ခံစားချက်နဲ့ခံစားတာဟောမျက်စောပြသဏ္ဍာန်မှာဘောဓိပင်အောက်အဋ္ဌိညာပေါင်းလိုက်တဲ့အချိန်မှာ ငါကဒီကုံသွားတယ်ဒေါသတွေကုံသွားတယ်မောဟတွေကုံသွားတယ်အဲ့ဒီကတော့ဒေါသမောဟတွေကုံသွားနိုင်တာနိဗ္ဗာန်ကိုအာရုံပြုဆိုက်ရောက်သွားတဲ့အချိန်မှာကုံသွားတာဖြစ်လို့နိဗ္ဗာန်ကိုအာရုံပြုလို့ကုံတယ်လို့ပြောအဲ့ဒီကုံသွားတဲ့အချိန်မှာဒါကိုအာရုံပြုပြီးကုံသွားလို့မြတ်စွာဘုရားမျက်မှောက်ပြုတာကိလေသာနေရောဓာကိလေသာချုပ်ငြိမ်းတဲ့နိဗ္ဗာန်ကိုမျက်မှောက်ပြုတယ်လို့ပြောအဲ့ဒီအဲ့ဒီမျက်
ကံကိလေသာတွေကထုတ်လုပ်ထားတဲ့အကျိုးတရားတွေကတေတာကျမ်းနေနေတယ်အဲဒီကျမ်းနေနေတဲ့အချိန်မှာပြောရတဲ့နိဗ္ဗာန်မျိုးကိုတောက်ဥပါဒိတေတာနိဗ္ဗာန်လို့ခေါ်တာအကျမ်းရဲ့ဆိုလို့ရှိရင်ခန္ဓာကိုယ်ကြီးရှိနေတဲ့အချိန်မှာကိလေသာတွေကုန်သွားတဲ့ပထမတရားတွေနိဗ္ဗာန်ဒါတောက်ဥပါဒိတေတာနိဗ္ဗာန်မျိုး ခန္ဓာတွေကတော့ရှိနေတယ်ဝင်ကိလေသာဖြစ်တဲ့နေရာတွေကတော့ကျန်နေလို့ပဲသို့တော့ကိလေသာကမရှိတော့ဘူး။ဟောတောက်ပါလိမ့်တယ်။အဲဒီကုံသွားတဲ့ကိလေသာကြီးဘုရားခန္ဓာမှာကုံတာဖြစ်သောကြောင့်နိဗ္ဗာန်ကလည်းကိုယ်တွဲမှာရှိတယ်လို့ပြောတာနော်။သို့တော့ဒီလိုလဲသွားမြင်နေဦးနိဗ္ဗာန်ကဘယ်ထဲမှာရှိနေတယ်လို့လဲသွားယူနေတယ်။ ตอนจ้ะเนี่ยนิพพานไล่ไปแค่ชาเนี่ยตรงนี้อ๋อนอกตะคู่ก็เอ้อตั้งอุปาทิเตตานิพพานนอกซะတော့ญัสสอพญาเนี่ย50กว่าจาပြီးတဲ့နောက်တက်တော်ရှင်းစင်ရောက်တဲ့အခါကျတော့အဲ့ဒီခုနကကျွင်းကြံနေတဲ့ကံကိလေသာတွေကထုတ်လုပ်ထားတဲ့ဝိဘက်ကမ္မဇာယုတ်ဆိုရင်ရုံဏခန္ဓာကြီးကအဲ့ဒီအချိန်မှာချုပ်ငြိမ့်သွားတယ်။
ตรงนี้ก็เราถ้าเจ้าเนี่ยเนี่ยเป็ดตัวนี้เป็นเจ้าเราถ้าไปดีกรีเนี่ยเสร็จแล้วนะไม่ใช่หรอกการเรียนเรื่องจำเป็นเลยวิเวกสิ่งเดียวเลยชดตัวเลยสิ่งเดียวชดตัวเลยการเมืองอยู่ที่อารมณ์ชดตัวเลยแล้วส่งเยอะสุดยามาใจทำมาจันทร์นั้นสูรุษายุคจันทร์เอลู การในปัจจุบันวิเวกนามขันธ์นั้นยกขันธ์นั้นการเมืองอยู่ที่ชดตัวเลยเฉยมาเยอะสุดยามเยอะมากอยู่ตัวเลยในบางคนนึกบาลีดีได้ในบางคนเออต้องบาลีดีได้ในบางส่วนยังมองว่ามันดีอ่ะเพราะว่าเราสังเกตได้แต่หน้าเจ้าตัวเราสูงเลยเดียวเป็นนึกบาลีดีได้ในบางส่วนตามรายการเตรียมชามเอลูที่เราเบี้ยวมา แต่ยังตามรายการอีกอันหนึ่งอีกอันหนึ่งมาเติมนะอีกระดับหนึ่งตามรายการอันนี้บาลีเดียร์นี่บ้างตามรายการวิบัติในเมื่อขณะเรียนคงชดตัวเลยค่ะกระดับใดอยู่ดีกำจัดอยู่ดีชดตัวเลยค่ะมันยากเลยนี่บ้างเอ๊ะอาจารย์บอกว่าชดตัวอีกด้วยส่วนบอกว่าดูข้อรักกว่า ที่การนี้ชื่อเสียดีการนี้เนี่ยกองบ่มีหรือบ่ว่าหรือขอทาราดิแต่มาบอกว่าอุบาบดีบอกว่าหรือขอทาราหูเออเออเรื่องช่วงยิ่งตัวละหาตาในบ้านเมื่อตาอุบาบดีได้ในบ้านอันดูบาบดีได้ในบ้านอ๋อในบ้านนักคุ้มสิชื่อเราอาเบียนเดียวละในบ้านนักคุ้มสิ แกเรียนนี่บ้างกูปรุงยี่หม้อผิวร้านเลยนี่บ้างกูยี่หม้อผิวผมผิวดีอ่ะปรุงนี่บ้างยี่หม้อผิวเลยนี่บ้างกูยี่หม้อผิวเฉยๆมาลวงมันเลยแต่เวลาเช่นเดียวกันบีเราตัวเล็กกว่าตัวใหญ่แต่เวลาเช่นเดียวกันวิบัตินาตัวใหญ่วิบัตินาตัวพี่ออกมาวิบัตินาเส้นยันตัวพี่ออกมาที่แรกยังไม่จ้องเราไม่เอา แต่ว่าถ้าเราสาเหตุสาโดมวิบัตินาอุตัยสาเหตุสานี่นั่นเป็นสิ่งเดียวแต่ว่าถ้าเจนเองว่าเจนเจนบีเอ็นทุกแต่ว่าถ้าเจนเองเอเชียวารีโอยูบีโอทุกแต่ว่าถ้าเจนเองอาญาลาเรแต่ว่าถ้าเจนเองเนี่ยมาพิจิตรสันติอะไรมาปาร์เรตยาลีโอชูนี่จะดูการนั่นได้ชูเอ็ดเอาวิบัตินาชูบีเอ็นข้าเจ้าคนละกันนี่จะได้ เดี๋ยวข้านั่นได้ส่วนเด็กข้าราชอายุมีชั่วโมงตัวเลยข้าเจ้าเด็กข้าราชเด็กเข้มตัวเลยวิ่งข้าราชส่วนเด็กบางคนอายุเก่งเด็กบางคนอายุเด็กข้าเจ้ามาเสียใจกันพี่ได้รู้แม้กระทั่งพี่ชายพี่ได้ชัวร์เอ็ดนั่นเนี่ยตัวเด็กบางคนยังไม่พิจารณาสิที่เจ๊เนี่ยเป็นตัวแกสวัสดิ์ปุ๊บปุ๊บเดียวมาแต่พระเจ้าเนี่ยงานนี้ตัวจีบไปเลยตัวเราสุด สัญญาของเดียร์เบี้ยวเงินเลยสิ่งกูอายุเด็กกูเนี่ยเลี้ยงใช่ไหมอายุเด็กกูเนี่ยเลี้ยงใช่ไหมปุ๊บเราเด็กดีเนี่ยเลี้ยงใช่ไหมล่ะทะเลวันเลี้ยงเนี่ยเลี้ยงใช่ไหมล่ะผ่านเลยวันเลี้ยงเลี้ยงใช่ไหมก็เพราะอายุเด็กกูเนี่ยสิ่งกูเลี้ยงใช่ไหมเลี้ยงใช่ไหมด้วยเช่นทุกอายุมามาสิ่งเงินเจ้าตัวตมารีเดียตัวเมื่อปุ๊บเอ็งดูตมารีเดียเชิงว่ากองตัวหรืออุตสาหะตมารีสานักก็ตัวเลยเชิงมาพิเศษตัวมู สัญญาตัวนี้เนี่ยน่ามาพิเศษทุกสังกัดนี้ท่าบีเดค่ะทุกสังเนี่ยมาปาลาเลยวิเตโดวิซาราโรปิติโรตุคาโรเอกกะราโรวิวิเซจมาเทโบยาพิเดนาดิอาลีเดทวาวาอุชูนาดิอาลีเดทวาวาอุชูเดสันนิยามาพาอุชูอามารุปรมาตุสันทวาวาเลขนาอุยินจิยา แต่ยาวิชูเรศน์ทว่าวันละขนาดนี้จี้อ่ะดูมาแบบประชาวิวมีเนื้อสุนัขประชาวิเยตบ่าวันละขนาดบาลงสุนุสิท่าด่าละขนาดแค่มาเลยดูแค่เช็ดเดมอปิ้วเจนเดมอมาเจนเดมอเอร่าประชาวิเยละขนาดเว้ยบุเรอีเรียที่ด้อยเดมอเราใช้เวทจงกันเนี่ยวายเอเดมอเพื่อสิ่งเยื่อสิ่งเรศน์เดมอว่าอาวัยเดมอส์ฮะ ไอ้ที่บอกว่าเลขนาดีกูยินชีลูกบอกว่าเลขนาดีกูมีละเอ็งหาอะไรเอาเงินเดือน
ဆရာဆရာတရားကိုသိတယ်ပြောနန္ဒရားကိုကြည့်မယ်ဆိုရင်ဝိတ္တတိစိတ်ကိုအာယုံတို့တင်ပေးတဲ့လက္ခဏာရှိတယ်ဝိစာရကအာယုံပေါ်မှာလက်လဲပြီးတော့နေတတ်တဲ့သဘာဝရှိတယ်ပိဋိကအာယုံပေါ်မှာနှစ်ချိုက်ခြင်းနဲ့နေတဲ့သဘောရှိတယ်ဆိုတော့အဲ့ဒီသဘာဝလက္ခဏာလေးတွေကိုရှုရမယ်အဲ့ဒီရှုလိုက်လို့ရှိရင်သဘာဝလက္ခဏာကိုရှုလိုက်ခြင်းဒီပင်လေအဲ့ဒီတရားကိုတွေ့ရှိခြင်းပဲဖြစ်တယ
ပြင်းပြတဲ့မှာဖြစ်နေတဲ့တရားတွေအစစ်အမှန်ကိုတွေးရှိသွားတယ်။အဲဒီလိုတွေးရှိသွားတဲ့အခါကျတော့ဒီလိုဖြစ်နေတဲ့သဘာဝတရားတွေအကြောင်းတွေကိုစဉ်းစားလိုက်တဲ့အခါဆရာဆရာအကြောင်းတရားတွေကိုလည်းတွေးမြင်လာတယ်။အထူးသဖြင့်တော့မျက်မှောက်တွေးနိုင်တာအနိကဆုံးအကြောင်းလေးတွေကိုတွေးလာနိုင်တယ်။ဒါပါလို့စကုဝိညာဉ်စိတ်ကလေးကိုရှုမှတ်တဲ့အချိန်မှာဆိုရင် တော့ဘုဆက်ကုဓာရဝိသီမှာဖြစ်တဲ့စိတ်တွေကိုရှုမှတ်လိုက်မယ်ဆိုရင်ဝိပါယောနဲ့စကုပဒါရယုတ်လို့ဆုံလို့ဒါလေးကဖြစ်လာရတာလို့ဆရာဆရာအကြောင်းလေးတွေပါသိတာ။ဒီတဲ့ပုံထင်ရှားတာပြောမယ်ဆိုလို့ရှင်အာနာပါနဆိုတော့ထက်လီဝင်တွေကနေပြီးတော့ကြည့်လိုက်မယ်ဝိပဿနာရှုတိကနဲ့ရှုမယ်ဆိုရင် ထက်လီဝင်တွေကိုတိကျအာရုံစိုက်ပြီးတော့လေ့လာကြည့်မယ်ဆိုလို့ရှင်ရှုသွင်းလိုက်တဲ့လေရေမှုတ်ထုတ်လိုက်တဲ့လေရေဒီနှစ်ခုရှိတယ်နော်အဲ့ဒီလေကဘယ်နေရာမှာထိသွားလို့ဆိုနာသီးရလေးတွေမှာထိရှုသွင်းတဲ့နေရာမှာလည်းပဲနာသီးရလေးမှာထိသွားတယ်မှုတ်ထုတ်လိုက်တဲ့နေရာမှာလည်းပဲရှိုက်ထုတ်လိုက်ရင်လည်းနာသီးရမှာထိသွားအဲ့ဒီထိတဲ့အချိန်လေးမှာကြည့်လိုက်လို့ရှင်ဘယ်နှစ်ခုလုံးဆိုလို့
ตัวเนี่ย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 เนี
lo sha mu so le phut da ba ayun le ko khan yu le tbo le ti la ai na ku so mi lo ti ti sain le paw la da so le ti la le ta ku ne ta ku twa wa yin tu ye la ai ma tu ye twa wa le tong mu phit khai phit khai kle le ma myin la mi so lo shin o wa yo da so na wa yo phut da ba ayun me အဲဒီဝါယောဖုဒ္ဓဘာယုံကကာယပဒါရဆိုရင်နာမည်ပြားလေးကိုလာထီးလို့ထီးထီးစိတ်ဆိုတာဖြစ်ရတာလို့ဆိုတော့ထီးထီးစိတ်ကလေးကအကျိုးတရားဝါယောဖုဒ္ဓဘာယုံနဲ့ကာယပဒါရလေးကအကြောင်းတရားလို့ဟောအကြောင်းနဲ့အကျိုးဟာသိတာအဲဒီလိုဝါယောတလေးကယုတ်တရားဝါယောတလေးရဲ့ထီးရဖြစ်တဲ့နာမည်ပြားလေးကနန္တရအဲ့ဒီနှစ်ခုပေါင်းစပ်လို့သိလာတဲ့အတိလေးရဲ့ထိမှန်းသိတဲ့အတိလေးရဲ့နန္တရားဆိုဟောခွဲလိုက်လို့ရှိရင်ယုတ်နဲ့နန္တရဲ့ဆိုပြီးတော့ပွဲတော့အရင်တော့ကလို့ငါလို့ပြောတာမဟုတ်တော့ငါလို့ပြောတာမဟုတ်ရှူတဲ့လေလေးရဲ့နာသီးရားလေးရဲ့သူ့နာမည်နဲ့သူဖြစ်သွားငါလို့လုံးဝပြောတော့အဲ့ကြနော်သူ့တဘာဝတရားလေးတွေသူ့ရဲ့တဘာဝလက္ခဏာလေးတွေကိုတွေ့တော့တွေ့တော်ပြီးတဲ့အခါကျတော့ခေါင်းကဆရာဆရာအကြောင်းတရားလေးတွေကိုမြင်သွားတယ်မြင်ပုံမြင်ဤဟုတာအချင်းညို့ပြောပြတာတခြားမှာလည်းပဲဒီလိုမြင်ရမယ်ဆိုတာကိုပြောတာနော်အဲဒီမှာနာမရူပပြိစေကညာဆိုတာအဲ့ဒါပြောတာဩဒါကယုတ်သဘောတရားဒါကနံသဘောတရားလို့ကွဲကွဲပြားပြားသိသွားဘယ်လိုကြောင့်ယုတ်ဘယ်လိုကြောင့်နံလို့ခေါ်လို့ဆိုထိတဲ့နေလေးရတယ်သူငါနှာခေါင်းထိတာပါလားလို့ထိတဲ့နေလေးရမသိဘူးနှာခေါင်းကလည်းနေလေးကငါထိသွားတယ်ဆိုတာမသိဘူးသိတာကစိတ်ကသိအဲ့ဒီလေမတိတတ်တာကယုတ်တိတာကနန်းဆိုဟောကွဲသွားဘူးလားအေးအဲ့ဒီလိုကွဲသွားလို့ရှိရင်အနာလူတွေပဲကျန်တာတွေလည်းဒီလိုကွဲဖို့လို့လေပေါ့အဲ့ဒီလိုယုတ်တယ်နဲ့လည်းကွဲသွားရင်နဝရူပပြိစေတာညာနဝရူပပြိစေတာညာရပြီးတော့ခဏအကြောင်းတရားကိုမှထက်သိမ်းပြီးတော့စဉ်းစားနိုင်လာလို့ရှိရင်ဉာဏ်လာလို့ရှိရင်ပြိစေပြိကညာပြိစေပြိကညာမြင်လိုက်တာနဲ့တည်းနဲ့ကင်ခာဝိတရဏဝိတုပ္ပိတန်တရားတွေကင်းစင်သွားတယ်ဆို
ไปเรื่องต่างๆเรื่องส่วนงาเชื่อองค์มาแล้วส่วนไม่ใช่หรอไม่ใช่ดอกบุญแล้วเลยเบี้ยเสียไม่ได้บารุดูที่เจ้าด่าสิจ่าเชื่อในเรื่องด่าเชื่อในเรื่องส่วนเนี่ยตัวเองเรื่องงานนั้นที่จะที่ดูที่ดีสิ่งเล็กบ่อยได้ส่วนเนี่ยตัวเองเป็นเจ้างาเชื่อองค์มาแล้วไม่ใช่ดอกบุญแล้วเบี้ยเสียเจ้าไม่ใช่หรอเรื่องงานนั้นที่จะที่ที่ดีบ่มาเลยเข้ากันด่าสิเรื่องด่าสิในเรื่องส่วนเนี่ยเพื่อนชายชายที่ดีกว่า ถ้าชีวิตถ้าชีวิตเนี่ยสุดท้ายเพื่อนชายชายที่ดีกว่าไอ้ชีวิตถ้าชีวิตเนี่ยสุดท้ายเจ้าชีวิตที่เจ้าชีวิตเนี่ยเบี้ยวแล้วเนาะไอ้เรื่องนี้น่ารู้จริงๆแต่พี่ชายเป็นคนยังมีมุมนี้ก่อนไอ้เรื่องนี้จะเส้นเดียวกันเลยค่ะที่นี่เนี่ยที่ตัวว่าที่อะไรเนี่ยเวสเซอร์เลยเบี้ยวที่เนี่ยเนี่ยปวดใจเบี้ยวอายุงูเส้นเนี่ยเส้นเบี้ยวเลี้ยงอะไรเนี่ยค่ะจ้าเนาะดูว่ามันเยอะเลยตัวนี้ว่ามีอะไรที่ไรเนี่ยใคร
เราจะเรียกว่าที่ไรเด็กใครที่พอเรียกว่าที่ไรเด็กใครที่พอละยันนี่พอละพี่เบี้ยวกับยันนี่ถ้าเด็กกับเด็กขาดที่เด็กที่ไรเด็กเบี้ยวกับยันนี่เวลาเด็กขาดที่เด็กที่ไรเด็กเบี้ยวกับยันนี่ส่งด้วยส่งด้วยเปียเปียตัวนั่นเลยว่าเมียนั่นเลยสิแต่เมียเลยอันนี้สารวัตรยาสนาเมียนั่นพออะไรก็อดีตยันเนี่ยเสร็จแล้วพี่ก็ อดีตยันเนี่ยทำอะไรสอนอะไรเนี่ยแต่ที่สอนอะไรเนี่ยเสร็จแล้วพี่ลงลงเด็กขาดเจอกูเรียบเรียนยันพี่เจมุสุนารีกูเมียนละที่ชาติขาราดีเลยเออลูกเมียนละพี่เจเมียนละวิพี่เจเมียนละเลยค่ะน้องส่งเสบียงชูเลยขาดเจอน้องส่งเจอพี่ทากูน้องมาไม่จีรูพี่ตัวนั้นยี่เวเลี้ยงยันละเลยขาดเจอพี่ดียี่เวเมียนละ เด็กขาราดียาดีค่ะเปียดดาดียี่เวสโรบาเปียดดาลุเจ้าเสียกองเนี่ยลูกเสียมาเชล่ะอันนี้เรื่องนี้เสียเอาเนี่ยเปียดดีดาลีเนี่ยเจ้าเสียกองเนี่ยลูกเชล่ะเลยเจ้าเสียกองลูกเชล่ะดีด้วยจังเด็กขาราดียาดีผมมาเสียเปียดดาลีเสียเปียดดาลีเด็กขาราดียาดีก็ลูกเชล่ะเลยลูกเชล่ะเราลูกยังลูกจังนั่งซาไล่ชาเลยนั่งซาชาบีเด็กขาจะเอาเด็กขาราดียาดีผมมาอันนี้เนาะมาเสียเปียดดีดาลู นี่ที่เข่งเงินอะไรรู้สิเปลี่ยนอะไรรู้ได้อะไรรู้ตัวบีรู้ตู้เย็นตัววัดตั้งแต่คลีบชูในเนี่ยอดีตยามอยู่นับปอนะนะเอริปอนะนะจ้ะเราติงขารูปไปขันยานเราขอเลยอดีตยามเย็นตัววีสโรจินเจ้าเสียกองในเราเลยไม่ดุยเราบงเสียกองในเราเลยไม่ดุยเราเนี่ยเสียกองในเราเลยไม่ดุยเราพอเราตุ้งตัววัดไปตัววัดชีกูตีนี่เลยเส้นยาวไปติงขาราอุปการยานเราขอ ติงคารูปิกาญาณเนี่ยเอริติงคารูปิกาญาณยินดังลาวีสโลชินเอริติงคารูปิกาญาณยินดังลาวีสโลชินติงคาระอายุนี้บอกมาดูว่าตัววารีอะไรพิมพ์บุพิมพ์บุกลีรีเนี่ยตัวนี้ติงคารูปิกาญาณอะไรล่ะทุกตัวตัวเสียเลยอีท่าบีดตัวไหนล่ะตัวไหนล่ะเราเสียเลยบีดเราเลี้ยงเนี่ยค่ะทุกอดีตยังได้ยินเจอได้เลยค่ะจ้ะทุกติงคาระเดียร์เลย ช่วงนี้อาเช่นเดออาเด็กขนาดส่วนในบางแบบก็ตัวกูแล้วไอ้มาพายเชิดแล้วตรงส่วนเราส่งเชิงที่มาพายเชิดแล้วเด็กขารูปแบบขนาดยันยันต่างลาวิเศษเราส่งวิปัสสนาญาณกับพาลาตรงส่วนนี้ปริการมาสุดละพอละคือยิ่งเป็นเส้นผู้พี่เรามาอุปสรรคสุดละพอละเลยอันนี้ก็เลยละเราพี่เราอนุโลมมาสุด แล้วเดี๋ยวเราพิจารณาบอกอะไรไอ้ปริการอุปสรรคอนุโลมสุดเลยที่ยันต้องอยู่กันเลยเว้ยเต็งขาระอายุนี้ผมมาเว้ยดูว่าอายุนี้นั่นไม่ดีเนี่ยเว้ยดูว่าเนี่ยดีคุณจะรู้สุดเลยสิ่งที่พอละไรกันเนี่ยเด็กเนี่ยไอ้เต็งขาระอายุนี้ลดละเต็งขาระอายุนี้ลดตัวมีเนี่ยเต็งขาระไม่ใช่เลยอายุนี้คือตัวมีนะ ผิวเนี่ยเลยตัววัดยาดีเนี่ยเยอะนี่ละพี่ไอ้ผิวเนี่ยเลยตัววัดยาดีเจ้าเกิดตัวเลยเส้นของตัวเนี่ยละยิ่งละพี่ก็คุ้มเลยยาวเลยอยู่แบบนี้ตัวเราสู้คุ้มจะคุ้มยังน้ำมาปอละนะไม่ใช่เลยไอ้ปอละเลยไม่ใช่เลยนี่บ้างอายุเนี่ยถูกปอละนี่บ้างก็อายุยืนอยู่ปอละนะทุกคนมาเมื่อเด็กวิ่งดีแบบมาจ้าหน้าเด็กก็มาดีเด็กกว่า ยี่ยงนี่คือคุณแม่กูคงกูจะเนี่ยดูว่าที่แม่กันมาชีวิตเต็มไปหมดจูเลียชินทาแต่กันกูจูเลียเนี่ยชินอยู่ไอ้จูเลียกูด้วยน้องคู่อยู่ที่แม่กันอันนี้อยู่เชื่ออยู่ที่คุณแม่กันกูคง
就是比较胡白干户口。胡白干呢，其他没有，就该他的人落来他了。该他的里边变要了嘛，喏、哦。哎，那里边尾巴的那样啊，就该他比较胡白口目就啥的是，等下里边看见先要来看嘛，看那个刘老板娘这个。ウィバダナニャン先生ね、ジョイユーカインハレスラン、テンカラアユモマベ、アユマ、タシャオンロンテンカラアユネベ、ディラレセイマ。ホバゴ、コンゴジェミ、ホバゴ、ミャンネビ、コンゴジェミシレカ、エリジョザゴ、スワビヨ、ドレコミ、コンゴライダ、ホバガモマ、チラオレチャミヨ、ジョウドライデ。ジョウドライデスラン、テンカラアユモセガメグラウドライデ、テンカラアユモドウ、天下人不是的阿勇，阿弟阿勇啊，怕龙说内涵的，比如说，阿个人啊，天下人阿勇某嘛，身边有别的没收入性，土地的高，土地的高是代表的嘛，喏，这个是谁写的嘛？天下人阿勇我弄来的，大家我天下人阿勇有出名多了，天下人有不是的阿勇，天下人给的阿勇，天下人的谁懂多的阿勇我。阿勇就比较，到那把的麦生里过来一下的人呢，哦，当那样的，阿咪妈不说呢，天气呢，为是给啥刮刮呢？将来给的里的阿奶刮。阿弟阿弟，我把那年我多年来的看见了，那个那个咪麦生了过来嘞，那个看多年比较差钱来的个，艰难地带没，地难生阿为差面呐，是吧？一对太太面呐，他看那个看没丢，他钱呢他钱没丢，其实个一三三六的路呗，没得一三三干的，他钱呢他钱没丢，多面呐咯，一对面呐来看见咯，那个面没，包了没，钱白尾巴子那要来看见咯，干嘛那个路，啥玩意儿都是那里弄完钱多，那边没面来，然后当天啊，石头卡钱。ウィバダナニャン、ドギンビヨ、ジェンジャンジョコ、アトライエカジャノ、アセンジェンジョンチェンデ、メッセージソナ、ラテメッセージソナ、ボーラムヨ、キリダリ、アロンコンワー、エリチェンマン。エリネバナ、ジー、メレチェンネ、シンジェアネ、ドギルソノレボ。メレチェンネ、シンジェアネ。シンジェライド、ガンボヨヨチェンリマン、ドアヨディエド、ニェニヤトヤエラ。空未来的情况，刚我讲的，那那种人头多嘛不？看到过人头多比人，然后过天台多的情况，火车票多的情况。哎，路那边说的，这块刚我嘛，地多的路，这路什么？哎，路对吧？哎，刚我的，那边路古街那说来，都没地有了。哎，那地的路呗。到台湾去多了不过，那边路里呢，这边过漂亮的来说了，地了过。到台湾去，到台湾过过过地了过，地路苦难来说了，地嘞。那个那个面呢，那个过过过地嘞，那个面呢，那个过过过地嘞，地路苦难来说了，地。哎呦，打你们过，不如面貌漂亮来说嘞。啊，真的那个沙皮匠啊，蛮野他的，碰上漂亮了，喏。古人地位叫古人见嘛，地难生的。但要不然不古人个表他的，要说别人好他的，这样咯的。听古路巴黎的话嘞，要说别人三地阿干的比较，说话都三地阿阿土路不是没上样嘞，不是没上个差别，不是没上嘞，把嘞为的为啥拉啥嘞？这样的个什么人土，没别的道理不面壁，闹什么没别的道理面路，先样拿来看着。先朝那一年的内板战果最大的，最大的是嘛？我们别的我哩说了，我们记得落来的，可能个九三五落来的路个，喏。等下啦，阿勇哩落来，你在这个南大说的，阿勇哩落来比较，内板说的阿勇我们没丢来的，丢了很的，哎呀，内板我们没丢的是，哎，这内板我们没丢的。这厂里呢，你们有眉毛皮肤没有？每年过年那边，你们有眉毛皮肤没有？大家伙，不然把大碗都拿在那那那拉的，你们抢哪是哪？二六年呢，眉毛皮肤来了，压到了你们抢哪嘛？你们抢哪个？比我眉毛皮肤，人家买人家过年眉毛皮肤还多些，
ကိုယ်တဏ္ဍာမှာဖြစ်တဲ့စိတ်ထဲမှာဖြစ်နိုင်တဲ့စိတ်ရဲ့အကူပဲအကြောင်းကြားဖြစ်တဲ့ကိလေသာတွေဆိုတာလောဘမရှိတော့ကိလေသာမရှိတဲ့အတွက်ကျွန်တော်တို့ကကုသရာမရှိတော့အတွင်းကရှင်းသွားပြီအပြင်ကအရာတွေကိုလည်းကိုယ်ရှင်းရှင်းကြီးမြင်နေပြီမြင်နေတဲ့အတွက်ကြောင့်အတွင်းရှင်းနေတဲ့အတွက်ကြောင့်လောဘဒေါသမောဟဆိုတဲ့အကူတွေမလာဘူးထာဝရငြိမ်းချမ်းသွားပြီအဲ့တော့ငြိမ်းချမ်းသွားပြီဆိ
ไอ้เรื่องนี้ก็ตรงลงนี่แหละรู้อย่างตรงลงได้รู้ส่วนเราว่าเราจะมองอย่างตรงลงนะเราว่าเราจะมองไม่ใช่ที่จะอย่างตรงลงไม่ใช่ไม่ใช่ที่จะอย่างอาตัวก็ส่วนใหญ่เนี่ยรูปวันเนี่ยรู้ส่วนไม่ใช่เราวิริยะสิ่งที่มันยืดยืดสุรามิชิโร่คือมาสิ่งที่เกิดขึ้นยืนยันตัวเลยอาตัวก็วิริยะสังเคมาอีดามิงลาบุตรมาทำอะไรเกี่ยวกับสิ่งที่เราเสพเสพตัวนี้ดูเยอะแล้วเนาะ เราสมัยเมื่อเรามาในบ้านนั้นที่สิกริยาสัตว์ในบ้านเมืองมันในบ้านเมืองยังมองอยู่เบลล์เลยสุดเอรีในบ้านเมืองยังมองอยู่เลยที่สุดเลยสิกริตาบุรีก็ลงยิ่งตัวเบลล์ขณะกูมาทาวระยิ่งจะเนี่ยเอเชียเนี่ยในบ้านสุดเลยชนะทุกข์กูด้วยสิขันใจมาพี่เด้อเอรีในบ้านสุดเลยชนะชนะรูปเบลล์ไปเมื่อกูกำลังอายุในขันใจเลยชนะอยู่เนี่ยมันดูบุ กามอายุชันนะขันธ์อะไรขันธ์สามหัวที่เนี่ยบุ๋มไม่ใช่บุ๋มเลยเอ้ออันนี้ไปดีแต่ในบ้านเราสมัยขันธ์จาระคนอายุนั้นขันธ์อะไรบ้ามันไม่ใช่เลยเนี่ยตัวเลยเนี่ยเด็กเอ้ยในบ้านชันนะเลยสุดขันธ์สามหัวไม่ใช่เลยชันนะเนาะแต่ข้ารู้ว่าเสด็จไปบุตรเดียวเราเองก็เช่นนู้นในบ้านสุดนั้นนนชันนะเลยนนชันนะเลยเนี่ยเดียว โยเรกาจาระอุไรมิเชียเชียร์ได้บ้างมาขันธ์สามหัวเวรนามิชิบุโมนาเลยเราลูกชานามารุตัวเวรนาเนี่ยขันธ์สามหัวแต่ชานาลูกดีดาวเอ้ยเราเชนาริบุตรพยัญชนะสิการิกาเอ้ยเอริเวรนามิชิดาที่เป็นเนี่ยชานาลาบอชานาเนี่ยสุนัขเอรามิชิดาชานาลาแต่ยังมรดิอาเชกันตัวเดิมเรื่อยได้ดูดีในวันเย็นคงยีในวันเย็นอันนี้ชาดีบุมันซาบิโอปัตมะ อนุโมราโลกเลยสามีมาลาเรอนุโมราโลสุเนมาสามีเราตีเลยตีเนี่ยเอรีอนุโมราเนี่ยงานเดียวเราปฏิเวลาสุเนคุรัยทุเรมีเราตีไหนเนี่ยตีเนี่ยมีอย่างกูสิกูง่ายเช่นอย่างจูกูอาทุนในยาวสิกูมีโอเค เนตตาโพยอ๋อตันตวามิอาสวาเทียงกวาขันตาจาวาสีตันตวามิอาสวาเทียงกวาขันตาจาวาสีเนตตาอิจฉาตองอาภัง ยินยันจะว่าสิมิตรใจจำต้องกับฉันยินยันจะว่าสิได้สิจำมาสิฉันนะเวียสันดาปีวาสิได้สิจำมา สิฉันนาโดยอาสันดาปีวาลีโดยอาสันดาปีวาลีพงลันดาทุกข์ปิงเกษามิดาปงเนยดุติงกมาบรรณาตราดีตาเวตัมปวายังจุตุกันเดกาเบดาปงเนยดุติงกมาสุปองปุอามิดาเดหูยามิวปาเวงเวลาเมเน ยาวเย็นเชยงป้องสงยาเจียงยาวดาวิดันจุเมอตงลงทรงยาสวาตัดวารุยมโนตราดีมีเนียพิเศษเอจีลินดีเยสินปีเดนเซนโนดีอุดอเยอันยีด้วยนัยตุขะเบงกาเซนทาวระอิจฉาจิตาตายาปุณณ์ฉันตาตุขะดีอุดอกุมุตราจาวันรุดี โอรันดาวันตาเชื่อมิวโมนูเลยจินูเวจงผู้เป็นยาของดีพิเศษ
ตุกันนะกาลีอ่องลีเตยอเสตินเปญปิติริหุโดยะนันโนติปวายันตุก้องซวะเมตุยใจไล่ฤณีจะวาสิกงเตติ